ວິທີສະໝັກ Bitget ອະນຸຍາດດ້ວຍກະດານເທຣດຖືກຕ້ອງຕາມກົດໝາຍຂອງຄົນລາວ. Bitget ເນາະ ອະນຸຍາດດ້ວຍກະດານເທຣດຄ້າຍຄືຢ່າງ Binance ນະ ຍ້ອນຕົວເຮົາເນາະ ຈະເປັນຍັງສາມາດເທຣດນະ ເທຍຢວນຫຼຽນ Bitcoin Ethereum Dogecoin ເທຍນັ້ນເຕົ້າຫຼຽນນະ ຕົວເຮົາເນາະ ຫຼາຍເປັນປົກກະຕິນະ. ເທຍເຂົາຈະເປັນສາມາດຢວນຫຼຽນ USDT ເທຍເປັນສາມາດເຮັດທຸລະກຳແບບຕະຫຼາດ P2P ຫຼາຍນະ. ສຳລັບວ່າຍ້ອນຕົວເຮົາເນາະ ເປັນຍັງສາມາດໂອນຫຼຽນ USDT ຈາກ Bitget ນະ ໄປຫາລະດູກະດານເທຣດນະ ລະໄປຢູ່ແຕ່ BX ລະຍັງຫຼາຍນະ ເທຍເປັນສາມາດໂອນຈາກລະດູກະດານເທຣດຫາ BX ລະຫຼາຍນະ. ຈຶ່ງສຳລັບວ່າການສະໝັກນະ ເປັນຢູ່ທີ່ Gmail ລະສະໝັກນະ. ຢູ່ອັນນັ້ນຄືຊິດາວໂຫຼດແອັບ Bitget ນະ ສາມາດໄປດາວໂຫຼດຕໍ່ Google Play Store ນະ ລະ App Store ລະຫຼາຍນະ. ວັນທີຊາບເຮົາຈະໄປຢູ່ເຂົ້າມາໂຫຼດແອັບ Bitget ກັນເດ້ນະ. ດຽວເນາະ ອັນນີ້ໜ້າຕາເດີ Bitget ນະ. ສຳລັບວ່າ Bitget ນະ ຢ່າເຕີຍໜຶ່ງເທື່ອເຄີຍໃຊ້ Binance ລະນະ ຈຶ່ງການໃຊ້ເນາະ ນີ້ຄ້າຍຄືຢ່າງ Binance ນະ. ຈຶ່ງໄດ້ຊາບເຮົານະ ໄປຢູ່ໄປເຕົ້າຕຸນທາງຊະແນວນະ ໄປຢູ່ໄປເປົາພາສາເດ້ນະ ໄປຢູ່ເປົາຈາກພາສາອັງກິດໄປເປັນພາສາລາວນະ. ຈະໄປເຕົ້າທີ່ເກົ່າເນາະ ຈະໄປເລືອກໄປທີ່ອັກສອນລາວນະ. ແຕ່ຊະແນວນີ້ໄດ້ເປົາເປັນພາສາລາວນະ ເພື່ອການນີ້ເພີ່ມຄວາມສະດວກສະບາຍນະ. ຈະຕໍ່ໄປຈະໄປເຕົ້າທີ່ຕຸນທາງຊະແນວທີ່ຈິງນະ. ຈະໄປຢູ່ປໍດຽວນີ້ມົວການຊະແນວນະ ຈະໄປເຕົ້າທີ່ການລົງທະບຽນນະ. ເຮັດເທົ່າໄປປ່ອຍເນາະ ຈະກາທີ່ອີເນາະນະ ໄປຢູ່ເຊົ່າຕຸ Gmail ກາທີ່ອໍ ໄປຢູ່ເຊົ່າຕຸລະຫັດຜ່ານເຂົ້າ Bitget ນະ. ຈະໄປເລີ່ມຈາກເຊົ່າກາທີ່ອີເດ້ຊະ. ສຳລັບຂໍ້ທີ່ນະ ຈະກູຢູ່ເຊົ່າຕຸ Gmail ເຕົ້ານະ. ຈະໄດ້ໄປສະໝັກ Gmail ໄປຕ້ອງໄດ້ໄປສະໝັກ Gmail ເດ້ ລະດຽວໄປສ້າງ Gmail ເດ້. ຈະໄປມາໝົດລະສະໝັກນະ. ຈະສຳລັບຕຸ Gmail ເນາະ ຈະຕ້ອງເປັນຕຸ Gmail ທີ່ດຽວນີ້ຍົງ ທີ່ນີ້ສົມບູນນະ. ຈະຕໍ່ໄປນີ້ ກູລະເຊົ່າຕຸລະຫັດຜ່ານຍ້ອນຕົວກາທີ່ອໍເນາະນະ. ຈະໄປລອງໃຊ້ນີ້ ເງື່ອນໄຂທີ່ໄປຢູ່ເຊົ່າຕຸລະຫັດຜ່ານນະ ຂໍ້ທີ່ອີນີ້ ລະດຽວກໍໄປຕ້ອງມົວຕົວອັກສອນພາສາອັງກິດເລາະ ເທຍຕົວອັກສອນພາສາອັງກິດມີເນາະ ໂອເຄ. ຈະຂໍ້ທີ່ເຮົາເນາະນີ້ ໜຶ່ງຕ້ອງມົວຕົວເລກ ອີຕົວອໍຕົວລະຫຼາຍ ເທື່ອຕົວຫຼາຍ ຕາຊິກໍໜຶ່ງມີຕົວເລກເຮົາ. ຈະຂໍ້ທີ່ເປນີ້ ໄປຕ້ອງມົວ ອີຕົວເລກເຢໝູ ລະດຽວອີຕົວອັກສອນເຢໝູ ໜຶ່ງຕົວຫຼາຍນີ້. ຫຼັງຈາກໄປເຊົ່າຕຸລະຫັດຜ່ານເນາະຕາ ໄປສາມາດແຄປຈໍເຈຍນະ ລະດຽວໄປເຊົ່າຕຸລະຫັດຜ່ານເນາະເຈຍ ເພື່ອປ້ອງກັນກໍໄປຈອດລືມນະ. ຢ່າງນັ້ນທີ່ຈິງການໃຊ້ເຊົ່າລະສາມາດໃຊ້ການເຊົ່າຕຸລະຫັດຜ່ານຂອງເຮົາເປັນຕົວຢ່າງຫຼາຍຢ່າງເທື່ອນີ້. ຫຼັງຈາກໄປເຊົ່າຕຸລະຫັດຜ່ານຕານີ້ ຈະໄປລະເຕົ້າທີ່ເຄື່ອງໝາຍບລັອກສີດາວກັນເນາະນະ ໄປເຕົ້າໝາຍຕິກເຕົ້ານີ້. ທີ່ຕໍ່ໄປນະ ໄປປໍດຽວນີ້ເຕົ້າກາສີດາວນະ ຈະໄປເຕົ້າທີ່ກາສີດາວນະ ຖັດໄປ. ໂອເຄ ຖ້າລະເຈົ້າເຂົ້າເນາະນີ້ ເຂົ້າເນາະ ລະດຽວສ້າງຊື່ຜູ້ໃຊ້ງານ ຢ່າດຽວກໍຈະເຫຍື່ອລຸ້ນເປັນນີ້ເນາະ ຈະກໍສາມາດປອມໄປເຕົ້າ ຕາຊິກູເຫຍື່ອລຸ້ນຈຸນີ້ເນາະນີ້ ຈະກູເອົານີ້ເນາະແຄ່ຊີ້ນະ. ຕໍ່ໄປໄປລະໃຊ້ກາເຮົາເນາະນະ ມີລະຫັດອ້າງອີງຫຼືບໍ່ ກໍບໍ່ມົວລະຫັດເຊີນນີ້. ຢ່າດຽວກໍຈະມົວລະຫັດເຊີນ ແລ້ວກໍສາມາດເຊົ່າເຕົ້າຕຸລະຫັດເນາະຫຼາຍນະ. ສຳລັບວ່າຕຸລະຫັດເຊີນເນາະມາ ເພື່ອເວລາກໍໄປໝູເຮັດທຸລະກຳ ລະດຽວໄປຊື້ຂາຍຫຼຽນນະ ເທຍໄປຢູ່ຫຼຽນ Bitcoin ແລະ Ethereum ໄດ້ ໄປທີ່ຈະໄດ້ເສຍຄ່າທຳນຽມເຕົ້ານະ. ຫຼັງຈາກນັ້ນຈະໄປລະເຕົ້າທີ່ກາສີດາວເຮົາເນາະນະ ຖັດໄປນີ້. ຖ້າລະເຈົ້າເຂົ້າເນາະນີ້ Bitget ໄດ້ສ້າງຂໍ້ຄວາມຕົວຕໍ່ Gmail ນະ ຈະໄປຢູ່ເຕົ້າໝູເຂົ້າຕໍ່ແອັບ Gmail. ໂອເຄ ແຕ່ຊະແນວ Bitget ນີ້ ໄດ້ສ້າງຂໍ້ຄວາມຕົວແລ້ວນະ ຈະໄປຢູ່ເຕົ້າເຂົ້າໄປນີ້ ໄປຄັດລອກເອົາເຕົ້າຕົວເລກນະ ໄປວາງເຕົ້າຕໍ່ແອັບ Bitget ນີ້ ເຂົ້າຕາຕາແລ້ວກໍໄປວາງເຕົ້ານະ. ຈະໄປລອງກົດທີ່ປ້ອນລະຫັດນີ້ ກົດວາງເຕົ້ານະ. ຈະເທົ່າເຈົ້າເຂົ້າເນາະ ຈະໄປລະເຕົ້າທີ່ກາສີດາວກັນເນາະນະ ກວດສອບ. ໂອເຄ ເທົ່ານີ້ນະ ໄປໝູເຕົ້າທີ່ກາເລີ່ມການສຳຫຼວດນະ. ດຽວເນາະ ໃຊ້ເຕົ້າທີ່ໄປໄລ່ສະໝັກ Bitget ສຳເລັດແລ້ວນະ. ຈະແນ່ນອນນີ້ ໜ້າຕ່າງເດີ Bitget ນີ້ ຈະໄປດາກາໝູເຕົ້າທີ່ຕຸນທາງຊະແນວນີ້ ຈະໄປຢູ່ປໍດຽວເດີເນາະນີ້ ນີ້ຂຶ້ນໄປລຸ້ນເບ ເທຍນີ້ຂຶ້ນໄປຕຸ Gmail ທີ່ໄປໝູສະໝັກເດີ ເທຍນີ້ເຕົ້າ UID ນະ. ຈະເຂົ້າເນາະ ໃຊ້ເຕົ້າທີ່ໄປສະໝັກໄດ້ລະ. ຕໍ່ໄປຈະໄປຢູ່ໝູສ້າງຕຸລະຫັດ 2FA ນະ ລະດຽວລະຫັດຢືນຢັນຕົວຕົນສອງຂັ້ນຕອນນີ້ ຈະໄປໝູເຕົ້າທີ່ຕຸນທາງຊະແນວນະ. ຖ້າລະເຈົ້າເຂົ້າເນາະ ໄປຢູ່ຊື່ກີລະບໍ່ເນາະນະ ຈະໄປຢູ່ປໍດຽວອອກການເນາະນີ້ ກາທີ່ອີນະ ນີ້ດຽວ Touch ລະ Face ID ນີ້. ສຳລັບການທີ່ອີເນາະມາ ນີ້ຢໍການທີ່ຈະໄປສະແກນໜ້ານີ້ຢະ ຢໍໜັງສືສະດວກສະແກນໜ້າ ແລ້ວຍັງສາມາດຊິເປີດການທີ່ເນາະໄດ້ຢະເທື່ອນະ. ທີ່ສຳລັບວ່າການເປີດລະຫັດ 2FA ຢະ ແລ້ວແຕ່ການຢືນຢັນຕົວຕົນແບບສອງຂັ້ນຕອນ ຢະການທີ່ເຮົາເນາະນະ ໄປເຕົາເຂົ້າໄປນີ້ຢະ. ໂທລະສັບຂອງເຮົານີ້ຢະ ຈະບໍ່ຢາກໄປເຕົາທີ່ການເນາະນະ ສົ່ງຄືນນີ້ຢະ ກໍເລີຍສ້າງຂໍ້ຄວາມຕໍ່ Gmail ຈະບໍ່ຢາກເຕີມໝູ່ເຂົ້າ Gmail ນະ ກໍເລີຍສ້າງຂໍ້ຄວາມຕໍ່ Gmail ນີ້ຢະ. ແຕ່ເຊັ່ນວ່າລະໄດ້ສ້າງຂໍ້ຄວາມຕໍ່ລະຢະ ຈະບໍ່ຢາກເຕົາເຂົ້າໄປນະ. ຈະບໍ່ຢາກໝູ່ຄັດລອກເອົາເຈົ້າຕົວເລກນັ້ນເນາະນີ້ຢະ ໄປວາງເຈົ້າເຂົ້າຕໍ່ນະ. ໂອເຄ ໄປລອງວາງເຈົ້າເຂົ້ານັ້ນເນາະນີ້ຢະ. ຕໍ່ໄປຈະບໍ່ຢາກລອງ copy ເອົາຕົວລະຫັດນັ້ນເນາະນະ ໄປສ້າງຕົວລະຫັດ 2FA ນີ້ຢະ ໄປທຳການຄັດລອກນະ ໄປວາງເຈົ້າຕໍ່ລູກແອັບສ້າງລະຫັດ 2FA ນະ. ຖ້າໄປຄັດລອກເຈົ້າເຂົ້າເນາະນີ້ຢະ ໄປລອງເຕົາທີ່ຕົວໝາຍບວກນັ້ນເນາະ ຈະໄປເຕົາທີ່ການທີ່ອີນັ້ນເນາະນີ້ຢະ ປ້ອນຄີການຕັ້ງຄ່ານະ ໄປລອງວາງເຈົ້າການທີ່ອໍນີ້ຢະ. ຈະສັນວ່າການທີ່ອີເນາະ ຈະໄປຢາກເຊົ່າລາຍການລະເຕົານະ ກໍໄປຢາກກາຢະ ຈະໄປລອງເຕົາທີ່ການຈັດເສຍເນາະນະ ເພີ່ມນີ້ຢະ. ແຕ່ເຊັ່ນວ່າໄປຢາກປໍເຕຍໜຶ່ງເຕົາຕົວເລກລະນະ ອັນນີ້ເຕົາຕົວເລກເຊຍລະນີ້ຢະ ແຕ່ເນາະມານີ້ຕົວລະຫັດ 2FA ເນາະ. ຈະບໍ່ເນາະ ຈະໄປຢາກຄັດລອກນະ ໄປວາງເຈົ້າຕໍ່ລະບິກຄິກຕົວນັ້ນນີ້ຢະ ວາງເຈົ້າເຂົ້າກາເນາະນະ ໄປກົດວາງເຈົ້ານີ້ຢະ. ຈະໄປລອງເຕົາທີ່ການສີດາເນາະນະ ຢືນຢັນນີ້ຢະ. ຈະເທົ່າຊຸດນີ້ເນາະນີ້ຢະ ໃຊ້ເຕົາແຕ່ໄປລະສ້າງຕົວລະຫັດ 2FA ລະຢະ ແລ້ວແຕ່ລະຫັດຢືນຢັນຕົວຕົນສອງຂັ້ນຕອນໄດ້ລະນະ. ຈະເຂົ້າເນາະ ຈະໄປຕ້ອງໄດ້ເຕົານີ້ຢະ ເຕົາຈາກລະບົບ ຈະໄປແຕ່ກະເຂົ້າທີ່ຈີນະ ໃຊ້ໄປເຈົ້າຂໍ້ມູນນະ ບໍ່ຖືກຕ້ອງນີ້ຢະ. ຈະເທົ່າເຈົ້າເຂົ້າເນາະນີ້ຢະ ການທີ່ເນາະ ຈະຢາລືມເບນະ ໄປຢາກຊ່ອງເບລະໄດ້ຢະ ແລ້ວແຕ່ໄປຢາກຊ່ອງ Gmail ລະໄດ້ເນາະ. ການທີ່ເຮົາເນາະຢະ ຢາກຕົວລະຫັດຜ່ານເຂົ້າລະບິກຄິກນະ ວ່າແຕ່ຕາໄປໄລ່ສ້າງໄປນັ້ນນີ້ຢະ. ຕໍ່ໄປນະ ໄປລອງເຕົາທີ່ການສີດາເຮົາເນາະນີ້ຢະ ເຂົ້າສູ່ລະບົບ ເຂົ້າເນາະ ຈະໄປຕ້ອງໝູ່ມົວຕົວລະຫັດ 2FA ລະວາງເຕົານະ ເພື່ອທີ່ສາມາດເຂົ້າໄປໄດ້ນີ້ຢະ. ຈະໄປເຕີມໝູ່ຕົວລະຫັດ 2FA ລະເຕົານະ. ໂທລະສັບເຂົາເນາະນີ້ຢະ ຢາກທຳການ copy ນະ ຕົວລະຫັດຕາໄປສ້າງນີ້ຢະ ໄປວາງເຕົາຕໍ່ບິກຄິກເນາະ ເຕົາເຂົາເນາະນີ້ຢະ ເພື່ອທີ່ສາມາດເຂົ້າໝູ່ໄດ້ນະ. ຈະໄປເຕົາທີ່ການສີດາເຮົາເນາະນີ້ຢະ ຢືນຢັນ. ໂອເຄ ແຕ່ເຊັ່ນວ່າໃຊ້ເຕົາແຕ່ໄປໄລ່ສະໝັກລະຫັດສອງຂັ້ນຕອນນີ້ຢະ ແລ້ວແຕ່ລະຫັດ 2FA ໄດ້ລະນະ. ທີ່ຕໍ່ໄປນະ ຊ່ວຍການຢືນຢັນຕົວຕົນຍອດເຮົາບິກຄິກນັ້ນຢະ ຢາກແຕ່ໄປຢືນຢັນຕົວຕົນຍອດເຮົາເນາະລະຢະ ໄປຍັງສາມາດຍົວຫຼຽນ Bitcoin ແລະ Ethereum ຢະ Dogecoin ໄດ້ເປັນປົກກະຕິນະ ທີ່ໄປສາມາດຍົວຫຼຽນ USDT ຢະ ແລ້ວແຕ່ຊື້ຂາຍແບບ P2P ໄດ້ຢະນີ້ຢະ. ແຕ່ຊິສຳລັບຄລິບນີ້ເນາະ ຈະຢາກເລາະເຄຍວິທີສະໝັກ ເທຍວິທີສ້າງລະຫັດ 2FA ຊີ້ນະ.